ເອົາ ມາແຮມແລ້ວ ຊ່ວງນີ້ເມນູກາຍໜັກໜ້ອຍເດີ ຄົນລະເຄິ່ງ ຈອຍຍັງບໍ່ສ່ຽງເທື່ອ. ເມນູວັນນີ້ ອົບໄກ່ຄັບພີ່ນ້ອງ. ກ່ອນອື່ນເຮົາກໍແລ່ໆ ໃຫ້ມັນເຂົ້າເນື້ອເຂົ້າໜັງກ່ອນເນາະ. ເສັດສັບເຮົາກໍເອົາໄປລ້າງເນາະ. ທີນີ້ເຮົາກໍເອົາພິກແກງນະຄັບ. ພິກແກງນີ້ເປັນພິກແກງສຳເລັດເດີ. ເຮົາຂົ້ວມັນແຫ້ງ ໃຫ້ມັນແຫ້ມ ໃຫ້ມັນຫອມກ່ອນເນາະ. ເສັດແລ້ວເຮົາກໍເອົາໄກ່ເຂົ້າລົງ ລົງແບບນີ້ເລີຍຄັບພີ່ນ້ອງ. ຫອມບໍ່ຫອມ ຄົນໆ ຈົນພໍແກ່ນນະ. ເຮົາກໍຄົນໃຫ້ມັນເຂົ້າກັນ ໃຫ້ມັນແຂ້ນໆ ເນາະ. ສະໄໝກ່ອນວ່າແຂ້ນໆ ເຮົາກໍໃສ່ຮາກຫອມປ້ອມ ໃບຫອມໃສ່ໃຫ້ໜ້ອຍ ເອົາໃຫ້ມັນຫອມໆ ເນາະ. ມັນແຂ້ນໄດ້ທີ່ແລ້ວ ເຮົາກໍນີ້ໃສ່ນ້ຳລົງໄປໃຫ້ໜ້ອຍ ໝັກໄປໃຫ້ພໍດີເດີ. ເສັດສັບແລ້ວເຮົາກໍຈະປຸງລົດໃຫ້ໜ້ອຍເນາະ. ນີ້ເຮົາເອົາຜົງຊູລົດເຂົ້າໃສ່ໃຫ້ໜ້ອຍ ແລ້ວເຮົາກໍຕໍ່ດ້ວຍລົດດີໃຫ້ໜ້ອຍເນາະ. ທີ່ເຫຼືອຫັ້ນເຮົາກໍປ່ອຍໃຫ້ມັນເດືອດ ເດືອດອີ່ແລ້ວ ພໍມັນສຸກໄດ້ທີ່ແລ້ວບໍ ເຮົາກໍເອົາຫອມປ້ອມ ຫອມຂະໂລຍກຳ. ຕັດນີ້ເຮົາຈະກົນກໍໄດ້ ບໍ່ກົນກໍໄດ້ເນາະພີ່ນ້ອງເນາະ. ດູ ພໍກຸ້ມມັນນະ ຫອມຄື ຫອມຄືນ. ຖ້າມັນພ້ອມແລ້ວເຮົາກໍຫາວຄັບພີ່ນ້ອງຄັບ.